ລູກບັກໜອດແປດ ເປັນຫຍັງຕ້ອງອອກມາເວົ້ານັ້ນເວົ້ານີ້? ຊິຫາໃຜຢາກກິນແນວໃດກໍກິນ ມຶງຢາກສະແຕັກຫຍັງກໍເຮັດເອົາ. ເປັນຫຍັງຕ້ອງມາເວົ້າເລື່ອງຄົນລາວບໍ່ມີ ປະເທດລາວບໍ່ມີທະເລ ບໍ່ຕິດທະເລ ແລ້ວມັນກ່ຽວຫຍັງ? ກ່ຽວຫຍັງກັບມຶງຫັ້ນນະ? ກ່ຽວຫຍັງກັບມຶງ? ບໍ່ຕິດທະເລແລ້ວກ່ຽວຫຍັງກັບມຶງ? ບໍ່ຕິດທະເລແລ້ວມຶງອາບນ້ຳບໍ່ໄດ້ຕິ? ມຶງກິນເຂົ້າບໍ່ແຊບຕິ? ປະເທດລາວບໍ່ມີທະເລແລ້ວເດືອດຮ້ອນມຶງ ມຶງລົ້ນຕິ? ถอนหมอย ก็ถอนหมอยแม่มึง ບ່າວຍອດ ຈາກຄລິບວິດີໂອນີ້ນະ ບ່າວຍອດນະ ຄັບ ນະ ດຽວຄ່ອຍໄປເວົ້າເລື່ອງທີ່ມາທີ່ໄປເນາະ ຄັບ ຄັບ ບ່າວຍອດ ຖ້າມີເພື່ອນບ້ານມາບອກວ່າ ບ່າວຍອດເປັນຄົນລາວ ຄັບ ປະເທດລາວ ຄັບ ໄມ່ມີນ້ຳທະເລ ໄມ່ມີທະເລ ຄັບ ບ່າວຍອດນີ້ຈະໂກດໄໝ ຈະຄຽດບໍ່? ບ່າວຍອດຊິບໍ່ຄຽດນະ ບໍ່ຄຽດ ແລະ ຖ້າຫາກວ່າເພິ່ນເວົ້າໄດ້ວ່າບໍ່ມີທະເລນີ້ ເຮົາກໍຕອບໄປຕາມຄວາມຈິງນະ ເພາະວ່າມັນກໍບໍ່ໄດ້ມີຫຍັງເສຍຫາຍນະ ຖ້າເຂົາບໍ່ໄດ້ມາດ່າເຮົານະ ແຕ່ຖາມວ່າຊິໄປເວົ້າວ່າ ເອີຍ ນີ້ມັນບໍ່ໄດ້ຜິດເນາະ ເນາະແຕກ ບໍ່ແມ່ນເລື່ອງທີ່ຈະເອົາມາເວົ້ານະ ຖ້າຫາກວ່າເປັນຄວາມຈິງເນາະ ຖ້າຫາກວ່າເພິ່ນເວົ້າວ່າບໍ່ມີທະເລ ເຮົາກໍຕອບໄປຕາມຄວາມເປັນຈິງນະ. ແລ້ວຜູ້ຍິງຄົນນີ້ເນາະ ຕ້ອງຂໍອະນຸຍາດນ້ອງນຳແດ່ ໜ້າຕາກໍຈົບງາມເນາະ ໜ້າຕາກໍສວຍນະ ແຕ່ທຳໄມນ້ອງດູແບບໂກດເຫຼືອເກີນ ແບບໃສ່ອາລົມເຫຼືອເກີນວ່າ ເໝືອນເຂົານະໄປບູລລີນ້ອງວ່າປະເທດລາວໄມ່ມີທະເລ ເຂົາຄິດອະໄລຢູ່ຕອນນີ້ ບ່າວຍອດ? ບໍ່ຮູ້ຄືກັນວ່າເພິ່ນຢາກອາຍບໍ່ ຍັງບໍ່ຮູ້ຄືກັນ ຄືການບໍ່ມີທະເລນີ້ ມັນບໍ່ໄດ້ແມ່ນເປັນສິ່ງທີ່ອາຍເດ້ ກະບ້ານເຮົາກໍມັນກໍບໍ່ມີອີ່ຫຼີເນາະ ບໍ່ມີອີ່ຫຼີ ແຕ່ຖ້າວ່າບໍ່ມີທະເລນີ້ ເຮົາກະຊິບໍ່ມີເຂົ້າກິນບໍ່ ກະບໍ່ແມ່ນເນາະ ກະບໍ່ແມ່ນ ຖ້າອາຫານທະເລ ເຖິງບ້ານເຮົາຊິບໍ່ມີທະເລເນາະ ເຮົາກະຍັງນຳເຂົ້າໄດ້ຢູ່ ສົມມຸດເວົ້າເລື່ອງອາຫານ ເນາະ ກະຍັງໄດ້ກິນຢູ່ເດ້ ຍັງໄດ້ກິນຢູ່ ປາໝຶກ ຫອຍແຄງ ແມ່ນ ແນວແຊບ ແມ່ນ ເຮົາກະນຳເຂົ້າຈາກຝັ່ງໄທແດ່ ຝັ່ງຫວຽດນາມແດ່ ເຮົາກະໄດ້ກິນຄືເກົ່າເດ້ ກະບໍ່ຈຳເປັນຕ້ອງຊິວ່າ ໂອ້ຍ ຜິດເນາະແຕດຜູ້ໃດ ເນາະແຕດຢູ່ໃສເນາະ ມັນເປັນຄຳທີ່ຫຍາບຫັ້ນນະ ໂດຍສະເພາະຄົນລາວເຮົານີ້ເປັນເລື່ອງທີ່ໜ້າອາຍເດ້ ແມ່ນ ເນາະ ຄຳຫຍາບເນາະ ແມ່ນ ຄົນລາວເຮົານີ້ເປັນເລື່ອງທີ່ໜ້າອາຍ ເພາະວ່າຄົນລາວເຮົານີ້ສ່ວນຫຼາຍແລ້ວແມ່ນເປັນຄົນທີ່ເວົ້າຈາ ສຸພາບເດ້ ສຸພາບນະ ອ່ອນຫວານເດ້ ຂ້ອຍເຈົ້າໂດຍ ແມ່ນນະ ໂດຍເນາະ ໂດຍສ່ວນຫຼາຍນະ ແລະ ບ່າວຍອດ ຈາກຄລິບວິດີໂອນີ້ ນ້ອງລາວຄຽດແຮງອີ່ຫຼີ ລາວຄົງຈະຄິດວ່າຄົນໄທເນີ້ຍໄປບອກວ່າປະເທດລາວໄມ່ມີທະເລ ແຕ່ນ້ອງລືມຄິດໄປວ່າຕົ້ນເລື່ອງຄຳວ່າໄມ່ມີທະເລເນີ້ຍເກີດຈາກຄົນໄທແນ່ນອນ ແລະ ຕົ້ນເລື່ອງຄຳວ່າໄມ່ມີທະເລເນີ້ຍມັນເກີດຈາກຄົນລາວບາງຄົນທີ່ບອກວ່າແຈ່ວສົ້ມກັບນ້ຳຈິ້ມຊີຟູດ ແລະ ຄົນໄທເນີ້ຍໄປເຄລມເອົານ້ຳຈິ້ມແຈ່ວສົ້ມມາເປັນນ້ຳຈິ້ມຊີຟູດ ໄທເຂົາກໍເລີຍອະທິບາຍວ່າ ກໍໃນເມື່ອປະເທດລາວໄມ່ມີທະເລ ແລ້ວຈະມີນ້ຳຈິ້ມຊີຟູດໄດ້ຍັງໄງ? ສ່ວນແຈ່ວສົ້ມບ້ານເຮົາກໍແຈ່ວສົ້ມບ້ານເຮົາ ກິນກັບຊີ້ນຫຼອດ ກິນກັບປາລົດຍ່າງ ກິນກັບເຂົ້າໜຽວ ຈິ້ມກັບຜັກລວກກະແຊບ ກິນກັບປາໜຶ້ງກະແຊບ ໄດ້ບໍ່ເຈົ້າ ບ່າວຍອດ? ກິນກັບຫຍັງກະແຊບ ເພາະວ່າປຸງແຕ່ງດ້ວຍຄົນລະລົດຊາດກັນ ດ້ວຍວັດຖຸດິບທີ່ແຕກຕ່າງກັນ. ຖາມວ່າຄຳວ່າທະເລນີ້ມັນກ່ຽວກັບຊີຟູດໄໝ? ມັນກ່ຽວກັນໄໝ? ຄຳວ່າທະເລ ກ່ຽວກັນບໍ່? ມັນກໍຊີຟູດນີ້ຄັບ ກ່ຽວກັນບໍ່? ມັນກໍກ່ຽວຢູ່ ກ່ຽວກັນໂດຍຕົງເລີຍເນາະ ເພາະວ່າເລື່ອງແຈ່ວເດ້ເນາະ ຄຳວ່າຊີຟູດນີ້ກໍຄືກິນກັບອາຫານທະເລນະ ແຈ່ວຊີຟູດນະ ແຕ່ວ່າແຈ່ວສົ້ມບ້ານເຮົາ ຄຳວ່າແຈ່ວນີ້ເນາະ ທຸກປະເທດກໍມີແຫຼະ ເພາະວ່າທຸກປະເທດມີບັກເຜັດເດ້ ມີ ມີ ລາວກໍມີບັກເຜັດ ມີ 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 ແຕ່ວ່າຄົນລະສາຍພັນກັບປະເທດໄທເດ້ ແມ່ນໆ ປະເທດໄທກໍພິກດັງໆກໍຄືພິກຂີ້ໜູ ພິກຂີ້ໜູ ແມ່ນ ພິກຂີ້ໜູສວນ ແມ່ນໆ ພິກຂີ້ໜູ ທຸກປະເທດມີບັກເຜັດເບິດ ເພາະສະນັ້ນ ບໍ່ວ່າຈະເປັນລາວ ຂະເໝນ ຫວຽດນາມ ຈີນ ຍີ່ປຸ່ນ ເກົາຫຼີ ກໍມີບັກເຜັດຄືກັນ ທຸກພື້ນທີ່ກໍຕ້ອງມີນ້ຳຈິ້ມ ມີແຈ່ວ ເອົາຈັ່ງຊີ້ ບ່າວຍອດ ເຂົ້າປະເດັນເລີຍນະ ຈາກຄລິບວິດີໂອນີ້ ນ້ອງຄົງຊິໝັ້ນໃຈ ນ້ອງຄົງຊິໝັ້ນອົກໝັ້ນໜ້າວ່າ ຖຽງກັບຄົນໄທໃຫ້ໄດ້ວ່າ ທຳໄມໄທເຖິງມາພູດໃຫ້ຄົນລາວຢ່າງນັ້ນວ່າໄມ່ມີທະເລ ເຊື່ອວ່າຄົນລາວເຮົາຫຼາຍໆຄົນກໍແຍກແຍະອອກເນາະ ແລ້ວຄົນໄທຫຼາຍໆຄົນກໍແຍກແຍະອອກນະຮະ ຄົນໄທແນ່ນອນນະຮະ ເຖິງເພິ່ນຊິທະເລາະກັບຄົນລາວຈັ່ງໃດນະ ເພິ່ນກໍເອົາລາວຢູ່ດີນະ ບ່າວຍອດ ຄິດວ່າຄົນລາວເຮົາຈະແຍກແຍະອອກບໍ່ ຄຳວ່າໄມ່ມີທະເລນີ້? ກໍຖ້າຫາກວ່າບໍ່ໄດ້ມີການດ່າກັນ ບ່າວຍອດເຊື່ອວ່າຄົນລາວຫຼາຍຄົນກໍແຍກອອກເນາະ ກໍໂດຍສ່ວນໃຫຍ່ແຫຼະ ແຕ່ຖ້າວ່າຄຳເປັນດ່າເນາະ ແນ່ນອນກໍມີການໂຕ້ຖຽງກັນຫັ້ນນະ ແຕ່ເລື່ອງແຈ່ວ ຫຼືວ່າອີ່ຫຍັງກໍຕາມໆນີ້ນະ ມັນບໍ່ສົມຄວນທີ່ຈະມາປຽບທຽບ ມາເປັນປະເດັນ ເພາະວ່າຖ້າຫາກວ່າລາວບອກວ່ານ້ຳຈິ້ມຊີຟູດເນີ້ຍເປັນຂອງລາວເນາະ ມັນກໍແນ່ນອນແລ້ວ ຄົນໄທເພິ່ນກໍບໍ່ຍອມ ບໍ່ຍອມ ເພາະວ່າໄອ້ຊື່ນີ້ນະ ຄືມັນຊິພາສາຫຍັງກໍແລ້ວແຕ່ ຊີຟູດກໍເປັນພາສາອັງກິດ ຫຍັງກໍແລ້ວແຕ່ ແຕ່ວ່າຄົນໄທເປັນຜູ້ຕັ້ງຫັ້ນນະ. ເອົ້າ ແລ້ວບັດນີ້ນ້ອງສາວຄົນນີ້ເປັນຫຍັງເພິ່ນຄືບໍ່ເວົ້າຈາດ້ວຍເຫດຜົນ? ເປັນຫຍັງເພິ່ນຄືຍັງແລກດ້ວຍ ຄຳດ່າແບບນີ້? ເພິ່ນຮູ້ຢູ່ບໍ່ວ່າ ຖ້າລອງດີກັບລະບົບໄທແລ້ວຈະເກີດອີ່ຫຍັງຂຶ້ນນະ? ເປັນຫຍັງຄວາມຮູ້ສຶກແໜ້ນໆ ບ່າວຍອດຄິດວ່ານ້ອງຄົນນີ້ເນຍ ມີອະຄະຕິກັບຄົນໄທສ່ວນຕົວບໍ່? ເປັນຫຍັງຄືບໍ່ແຍກແຍະ? ມັນກໍຊິແຍກແຍະບໍ່ອອກຫັ້ນແຫຼະ. ໂອ້ ກະລູກອີນໍແຕະເນາະ. ຂ້ອຍເຊື່ອວ່າຄົນລາວແຍກແຍະອອກເດ້ ແຕ່ດ້ວຍຄວາມທີ່ບາງຄົນນະ ບ່າວຍອດ ບາງຄົນທີ່ເຂົາໄມ່ຊອບເນາະ ຢ່າງລາວເນຍ ບ່າວຍອດບໍ່ມັກຂ້ອຍນີ້ເນາະ ບ່າວຍອດອາດຈະມອງ ເວົ້າແຕ່ເລື່ອງສິ່ງບໍ່ດີກັບຂ້ອຍ. ແຕ່ຖ້າວ່າບ່າວຍອດມັກຂ້ອຍ ບ່າວຍອດກໍອາດຈະຄຸຍແຕ່ເລື່ອງດີໆຂອງຂ້ອຍໃຫ້ຄົນອື່ນຟັງ ເໝືອນກັນ. ກໍແລ້ວແຕ່ມຸມມອງເນາະ ຜູ້ໃດຊິມອງວ່າປະເທດໄທບໍ່ດີເນາະ ຄົນທີ່ມັນບໍ່ມັກຫັ້ນນະ ຕໍ່ໃຫ້ເຮົາຊິອອກມາເວົ້າຈັກຄລິບ ມັນກໍຍັງຄືເກົ່າຫັ້ນແຫຼະເນາະ ຄົນຜູ້ເກົ່າຫັ້ນນະ. ແຕ່ສຳລັບຄົນທີ່ເຮົາມາຢູ່ ເຮົາໄດ້ເຫັນຄວາມເປັນຈິງຢູ່ໃນປະເທດໄທ ກໍຖືແບບວ່າຫຼາຍຢ່າງຫັ້ນນະ ໃນບ້ານເຮົາມັນຍັງບໍ່ມີວ່າຊັ້ນຊະ. ຖືວ່າເຮົາກໍໄດ້ເຫັນຫຼາຍຢ່າງ ໂດຍສະເພາະໄອ້ນ້ຳຈິ້ມຊີຟູດນີ້ຫັ້ນນະ ຢູ່ບ້ານເຮົາກໍຖາມວ່າກິນບໍ່ແຈ່ວສົ້ມ ມັນກໍກິນ ແຕ່ມັນກໍວັດຖຸດິບ ຫຼືວ່າວິທີການທຳມັນກໍແຕກຕ່າງກັນນະ ເພາະສະນັ້ນກໍແຍກແຍະອອກເນາະ. ເຈົ້າ ກ່ອນໜ້າເຂົ້າໜຽວໝາກມ່ວງເດ້. ຮະ? ກ່ອນໜ້າເຂົ້າໜຽວໝາກມ່ວງ. ຕາມຫຼັງ ຕາມຫຼັງ. ຕາມຫຼັງບໍ່? ຕາມຫຼັງ. ນ້ຳຈິ້ມຊີຟູດກ່ອນ. ບໍ່ ແຈ່ວສົ້ມກ່ອນ ບັກມ່ວງກ່ອນ. ເອົາບັກມ່ວງກ່ອນ. ເອີ ບັກມ່ວງກ່ອນ. ກ່ອນໜ້າເປັນບັກມ່ວງເນາະ ເຂົ້າໜຽວໝາກມ່ວງກ່ອນ ແລ້ວກະພາກອີສານເປັນຂອງລາວ ແລ້ວກະນ້ຳຈິ້ມຊີຟູດ ແຈ່ວສົ້ມ. ມັນບໍ່ ປະເດັນເລື່ອງລາວເຫຼົ່ານີ້ນະ ມັນບໍ່ຈຳເປັນຕ້ອງເອົາມາຖົກຖຽງກັນເລີຍ. ບໍ່ຈຳເປັນເລີຍຫັ້ນນະ. ແຕ່ຖ້າຫາກວ່າ ຄັນວ່າມີຄວາມຮູ້ເນາະ ເລື່ອງ ສົມມຸດວ່າເລື່ອງປະຫວັດສາດ ກະເພິ່ນແຄ່ບອກທີ່ມາວ່າມັນມາແບບນີ້ແບບນີ້ນະ. ເອີ ສະໄໝກ່ອນມັນບໍ່ໄດ້ມີປະເທດ ເຮົາກໍຍັງບໍ່ໄດ້ແມ່ນປະເທດລາວ ເຮົາກໍບໍ່ຮູ້ ເຮົາກໍບໍ່ໄດ້ເກີດເນາະ. ເອີ ເຮົາກໍບໍ່ໄດ້ເກີດເນາະ. ກະເປັນຄລິບວິດີໂອທີ່ເຮົາເຫັນແລ້ວເຮົາຟັງແລ້ວ ຮູ້ສຶກວ່ານ້ອງນີ້ໝັ້ນອົກໝັ້ນໃຈ ແລ້ວກໍນ້ອງເອົາປະເດັນທີ່ບໍ່ໄດ້ເອົາໝົດຄລິບທີ່ເພິ່ນເວົ້າວ່າ ເປັນຫຍັງຄົນລາວຈຶ່ງຫຍິບຍົກຄຳວ່າ ລາວບໍ່ມີນ້ຳທະເລນະ ມາເວົ້າໃຫ້ເຕັມຄລິບ. ນ້ອງຫຍິບຍົກເອົາຄຳແຄ່ວ່າ ຄົນໄທນີ້ໄປວ່າໃຫ້ວ່າລາວບໍ່ມີທະເລ ສ່ຳນີ້ກໍຊິຄຽດບໍ່ ບ່າວຍອດ? ກໍຊິຄຽດອີ່ຫຍັງ ຄົນລາວເຮົາມາທ່ຽວກໍຍັງບໍ່ໄປທ່ຽວຫວຽດນາມ ກໍມາທ່ຽວປະເທດໄທຢູ່ແລ້ວ. ຢາກມາເຫັນທະເລຫັ້ນນະ ກໍໄດ້ມາເດ້ ໄດ້ມາເລີຍເດ້ ນະ. ເອີ ກໍຈັ່ງຊັ້ນເດ້ ບ່າວຍອດ. ຖາມວ່າຊິຄຽດບໍ່ ກໍບໍ່ຄຽດເນາະ. ເອີ ຊິຄຽດອີ່ຫຍັງ ກໍບໍ່ເຖິງຂັ້ນຊິວ່າດ່າເພິ່ນອີນໍແຕດ ອີຫຍັງເນາະ ອີນໍແຕດ ແລ້ວກໍອີລົກໝອຍ ອີເສັ້ນໝອຍວ່າຊັ້ນ ພີ່ນ້ອງເອີຍນະ. ໂອ້ໂຫ ນີ້ຄັບ ແຕ່ວ່ານ້ອງກໍໜ້າຕາສັດສວຍເດ້ ບ່າວຍອດນະ. ກໍຢາກໃຫ້ຄລິບວິດີໂອນີ້ນະ ຜ່ານສາຍຫູສາຍຕາຂອງຄົນໄທນະ ເຊື່ອໄດ້ວ່າຄົນໄທແຍກແຍະອອກນະ ກໍເຊື່ອໄດ້ວ່າຄົນລາວກໍແຍກແຍະອອກເດ້ ບ່າວຍອດເນາະ. ຈາກເຂົ້າໜຽວມະມ່ວງເນາະ ມາເປັນພາກອີສານຂອງປະເທດໄທ ເຄີຍເປັນຂອງລາວ ແລະ ແຈ່ວສົ້ມນະຮະ ແລະ ຕັດມາເປັນກ່ຽວຫຍັງກັບທະເລນະ. ຢາກໃຫ້ນ້ອງຮູ້ວ່າ ຖ້າຊິມນ້ຳໂຂງ ເຄັມບໍ່? ນ້ຳໂຂງ ເຄັມບໍ່? ກໍມັນເປື້ອນ ມັນກໍຊິເຄັມຫັ້ນແຫຼະ ແຕ່ມັນກໍບໍ່ຄືທະເລ ມັນບໍ່ເຄັມຄືນ້ຳທະເລ. ຈັ່ງຊັ້ນເນາະ. ບ່າວຍອດມີຫຍັງຢາກຝາກເຖິງນ້ອງບໍ່ ໃນຄລິບນີ້? ກໍຝາກເຖິງຫັ້ນແຫຼະເນາະ ກໍກ່ອນທີ່ຈະເຮັດຄລິບຫຍັງກໍຄວນທີ່ຈະເບິ່ງແຍກແຍະເນາະ ໂດຍສະເພາະຄຳດ່ານະ. ດ່າວ່າໄອ້ພວກໄອ້ນໍແຕດບໍ່ ເສັ້ນໝອຍບໍ່ ຈັ່ງຊີ້ນະ ມັນຄຳຫຍາບເກີນໄປນະ ກໍບໍ່ຄວນເນາະ. ເອີ ກໍບໍ່ຄວນ. ເອີ ຄັນເຂົາດ່າເຮົາກ່ອນ ເອີ ເຮົາກໍດ່າເຂົາໄດ້ນະ. ແຕ່ຖ້າວ່າເລື່ອງໄອ້ນ້ຳທະເລຊື່ໆຫັ້ນນະ ທະເລຊື່ໆນີ້ນະ ມັນບໍ່ໄດ້ມີຫົວປອດອີ່ຫຍັງຫັ້ນນະ ກໍຖືວ່າກໍເປັນເລື່ອງປົກກະຕິຫັ້ນແຫຼະເນາະ ສຳລັບຄົນທີ່ອາດຈະບໍ່ໄດ້ມີຄວາມຮູ້ ບໍ່ໄດ້ມີການສຶກສາເນາະ ກໍບໍ່ໄດ້ວ່າກັນ ເພາະວ່າແຕ່ລະປະເທດກໍຈະມີລະຄົນແບບນີ້ນະ. ເອົາ ທ່ານຜູ້ຊົມຄົນໄທນະ ຄິດເຫັນຢ່າງໃດນະ ສຳລັບຄລິບວິດີໂອນີ້ ນ້ອງສາວລາວຄົນນີ້ໂດນແລ້ວຄັບ ໂດນກັບລະບົບໄທ ໂດນກັບທົວໄທນະ ເລືອກທີ່ຈະລອງດີກັບປະເທດໄທນະ ກໍລອງດູນະ ເພາະວ່າຄົນໄທນີ້ເຂົາພູດດ້ວຍເຫດດ້ວຍຜົນເນາະ ແລະ ເຊື່ອໄດ້ວ່າຄົນລາວເຮົາກໍແຍກແຍະອອກນະ. ຄລິບວິດີໂອນີ້ກໍຖືໄດ້ວ່າເຮົາຟັງຈາກຕົ້ນປາຍສາເຫດກ່ອນນະ ກ່ອນທີ່ຈະອອກມາຕອບໂຕ້ນະຮະ. ຄຳວ່າໄມ່ມີທະເລເຮົາກໍຍອມຮັບນະ ແລະ ເຮົາກໍໄມ່ໄດ້ໂກດນະຄັບວ່າໄມ່ມີທະເລຈິງໆ ແຕ່ເຮົາກໍຍັງມີອາຫານທະເລທີ່ເຮົາກິນໄດ້ ຫອຍແຄງກໍກິນຢູ່ກັນທຸກວັນນະ. ທ່ານຜູ້ຊົມຄົນໄທຄິດເຫັນຢ່າງໃດນະ ຊ່ວຍຄອມເມັນນະຄັບ. ບ່າວຍອດ ສະຫວັດດີຄັບ. ສະຫວັດດີຄັບ.